ໂຫຼ ໜຶ່ງ ສອງ ສາມ ໜຶ່ງ ສອງ ສາມ ສີ່ ນະມັດຖຸ ລັດຕະນັດຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ໂສ ອະຫັງ ວິຈະລິດສາມິ ຄາມາຄາມັງ ປຸຣາປຸຣັງ ນະມັດສະມາໂນ ສັດທຳມັງ ສຳພຸດທັງ ຈະ ສັດທຳມັດສະ ຈະ ສຸທຳມະຕັງ. ໂສ ອະຫັງ ວິຈະລິດສາມິ ຄາມາຄາມັງ ປຸຣາປຸຣັງ ນະມັດສະມາໂນ ສຳພຸດທັງ ທຳມັດສະ ຈະ ສຸທຳມະຕັງ. ຂ້າພະເຈົ້າຈະທ່ຽວໄປຈາກບ້ານສູ່ບ້ານ ຈາກເມືອງສູ່ເມືອງ ພ້ອມທັງນະມັດສະການເຊິ່ງພະສຳມາສຳພຸດທະເຈົ້າ ແລະ ເຊິ່ງຄວາມເປັນທຳດີຂອງພະທຳ. ມຸນິນທະວະທະນຳ ໂພຊະຄັບພະສຳພະວະສຸນທະລີ ສະລະນັງ ປານິນັງ ວານີ ໄມຫັງ ປີນະຍະຕັງ ມະນັງ. ຂໍພະສັດທຳອັນອຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງຍັງໃຈຂອງຂ້າພະເຈົ້າໃຫ້ເອິບອີ່ມ. ເອົາລະເນາະ ຕອນນີ້ພວກເຮົາກຳລັງຈະເດີນທາງຈາກເມືອງສາວັດຖີໄປສູ່ລຸມພິນີວັນ ຈາກອິນເດຍສູ່ເນປານນະ. ກ່ອນທີ່ພວກເຮົາຈະໄປ ກໍສວດສັນລະເສີນຄຸນພະລັດຕະນະໄຕກ່ອນເດີນທາງຈັກໜ້ອຍໜຶ່ງ. ຫັນທະມະຍັງ ພຸດທັດສະ ພະຄະວະໂຕ ປຸບພະພາຄະນະມະກາລັງ ກະໂຣມະເສ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ສຳມາສຳພຸດທັດສະ. ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ຈະລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂຣ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ອິຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສາຍຸຄານິ ປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ກະຕຽມໂຕເດີນທາງເນາະ ຈາກເມືອງສາວັດຖີ ໄປສູ່ເມືອງກະບິນລະພັດ. ຈາກເຊຕະວັນວິຫານເມືອງສາວັດຖີນີ້ໄປຮອດດ່ານພົມແດນລະຫວ່າງອິນເດຍກັບເນປານກໍປະມານ 170 ກວ່າກິໂລ, ກໍຄາດວ່າຈະໃຊ້ເວລາປະມານ 4 ຊົ່ວໂມງ ຫຼື ເກີນກວ່ານັ້ນເນາະ. ກ່ອນຈະຂ້າມດ່ານໄດ້ກໍບໍ່ຕ່ຳກວ່າ 3 ຊົ່ວໂມງ ທີ່ເຮົາຕ້ອງນັ່ງຖ້າຢູ່ຫັ້ນແຫຼະ. ຖ້າຊັ້ນຜູ້ໃດມີອີ່ຫຍັງທີ່ຈະເອົາໄປຂ້າເວລາ ກໍເອົາໄປຂ້າເວລາໄດ້ຢູ່ຫັ້ນ. ເພາະໃຊ້ເວລາດົນໜ້ອຍໜຶ່ງເນາະ ການເຮັດວີຊາ ເຮັດເອກະສານເຂົ້າເນປານ. ຖ້າຫາກວິດນັ້ນໄປແລ້ວ ນັ່ງລົດຈາກດ່ານພົມແດນໄປສູ່ລຸມພິນີວັນ ກະໃຊ້ເວລາປະມານ 45 ນາທີ ກະຈະບໍ່ໄກປານໃດເນາະ. ແຕ່ກ່ອນຈະໄປ ພວກເຮົາກະມາພ້ອມກັນສົນທະນາທຳ ຟັງທຳໜ້ອຍໜຶ່ງ. ຖາມກ່ອນ ເມື່ອກີ້ນີ້ເຮົາລົງເບິ່ງອີ່ຫຍັງ? ເມື່ອກີ້ນີ້ເຮົາລົງໄປກາບໄຫວ້ອີ່ຫຍັງ? ສະຖານທີ່ສະແດງຍະມົກປາຕິຫານ. ເອີ້ນວ່າຍະມະກະປາຕິຫານເນາະ. ຍະມົກປາຕິຫານ ຫຼື ຍະມະກະປາຕິຫານ ກໍໝາຍເຖິງປາຕິຫານທີ່ເຮັດເປັນຄູ່ໆ ກໍມີເລື່ອງລາວເກີດຂຶ້ນ. ອັນນີ້ຊິຂໍນຳເລື່ອງລາວມາກ່າວໃຫ້ຟັງຈັກໜ້ອຍໜຶ່ງ. ພະສາສະດາຊົງປາລົບເທວະດາ ແລະ ມະນຸດເປັນອັນມາກ ທີ່ປະຕູແຫ່ງສັງກັດສະນະຄອນ ແລ້ວກໍໄດ້ຕັດທຳມະເທດສະໜານີ້ວ່າ ເຢຊານະປະສຸຕາທີລາ ເປັນຕົ້ນ. ມີຄວາມພິດສະດານວ່າ ສະໄໝໜຶ່ງ ເສດຖີຊາວກຸງລາຊະຄຶ ໄຫ້ຂຶງຂ່າຍມີສັນຖານຄ້າຍຂວດ ເພື່ອຄວາມປອດໄພ ແລະ ເພື່ອຮັກສາອາພອນເປັນຕົ້ນ ທີ່ຫຼຸດໄປດ້ວຍຄວາມພລັ້ງເຜີແລ້ວ ຫຼິ້ນກິລາທາງແມ່ນ້ຳຢູ່. ເສດຖີຄົນນີ້ກໍບໍ່ທຳມະດາເດ້ເນາະ ເພິ່ນມັກມ່ວນ ເພິ່ນກໍເລີຍເຮັດແບບນັ້ນໄວ້. ໃນຄັ້ງນັ້ນແຫຼະ ຕົ້ນຈັນແດງຕົ້ນໜຶ່ງເກີດຂຶ້ນທີ່ຮິມຝັ່ງແມ່ນ້ຳທາງຕອນເໜືອຂອງແມ່ນ້ຳຄົງຄາ ມີຮາກຖືກນ້ຳເຊາະ ແລະ ກໍໄຫຼໂຄນລົງມາ ມາຢູ່ເທິງຫີນເຫຼົ່ານັ້ນ. ຄັ້ງນັ້ນແຫຼະ ປຸ່ມໜຶ່ງປະມານທໍ່ກັບໝໍ້ ຖືກຫີນຂູດສີ ຖືກຄື້ນນ້ຳຊັດ ເປັນຂອງກ້ຽງເກົ່າສະອາດ ລອຍໄປຕາມລຳດັບ. ມັນຂູດກັບພວກຫີນ ໄປຕຳຫີນນີ້ ຕຳຫີນນັ້ນ ມັນກໍ ເປືອກມັນກໍອອກ ກໍກິ້ງມາຕາມລຳດັບ. ສາຫຼ່າຍລວບລັດມາຕິດຢູ່ຂ່າຍຂອງເສດຖີນັ້ນ. ເສດຖີກໍເລີຍກ່າວວ່າ ນັ້ນອີ່ຫຍັງໜໍ? ມີຄົນກ່າວວ່າ ປຸ່ມໄມ້. ຈຶ່ງນຳປຸ່ມໄມ້ນັ້ນໃຫ້ໄປຖາກດ້ວຍປາຍມີດ ເພື່ອພິຈາລະນາວ່າມັນໄມ້ອີ່ຫຍັງກັນແທ້. ໃນທັນໃດນັ້ນເອງເນາະ ໄມ້ຈັນແດງມີສີສົດກໍປາກົດ. ເສດຖີຍັງບໍ່ໄດ້ເປັນສຳມາທິດຖິ ຍັງມີຄວາມເຫັນຜິດຢູ່ ວາງຕົນເປັນກາງ. ຕອນນັ້ນເນຍ ເສດຖີຄົນນີ້ເນຍຍັງບໍ່ທັນໄດ້ຟັງທຳ ແລະ ບໍ່ທັນມີສຳມາທິດຖິ ກໍມີການວາງໃຈເປັນກາງໆຢູ່. ເຂົາຄິດວ່າໄມ້ຈັນແດງໃນເຮືອນຂອງເຮົາມີຫຼາຍ ເຮົາຈະເອົາໄມ້ຈັນແດງນີ້ເຮັດອີ່ຫຍັງດີລະ? ກໍເລີຍຄິດແບບນີ້ວ່າ ໃນໂລກນີ້ ພວກທີ່ກ່າວວ່າເຮົາເປັນພະອະລະຫັນ ເຮົາເປັນພະອະລະຫັນເນຍ ກໍມີຢູ່ຫຼາຍ. ເຮົາບໍ່ຮູ້ວ່າຜູ້ໃດເປັນພະອະລະຫັນ. ເອົາລະ ເຮົາຈະຮູ້ວ່າຜູ້ໃດຜູ້ໜຶ່ງເປັນພະອະລະຫັນ. ເຮົາຈະໃຫ້ປະກອບເຄື່ອງໄວ້ໃນເຮືອນໃຫ້ກຶ່ງບາດ ໃສ່ເສົາສາແຫຼກຫ້ອຍໄວ້ເທິງອາກາດປະມານ 60 ສອກ. ສອກໜຶ່ງ 50 ເຊັນ 60 ສອກຖືກເທົ່າໃດ? ຮະ? 30 ແມັດ. ລາວເຮັດເສົາຂຶ້ນ 30 ແມັດ ແລ້ວກໍເອົາໄມ້ຈັນແດງໄປກຶ່ງເຮັດບາດ ແລ້ວໄປຫ້ອຍໄວ້ເທິງປາຍເສົາ. ຈະບອກວ່າ ຖ້າພະອະລະຫັນມີຢູ່ ກໍຈົ່ງມາທາງອາກາດ ແລ້ວຖືເອົາບາດນີ້ເຖີດ. ແລ້ວກໍຈະເອົາບາດນັ້ນໄປ. ເຮົາກັບພັນລະຍາກໍຈະເຖິງບຸກຄົນນັ້ນເປັນສະລະນະເປັນທີ່ເພິ່ງ. ລາວຄິດແບບນີ້ເດ້ ຢາກຊອກຫາພະອະລະຫັນ ຕ້ອງເຮັດແບບນີ້ແຫຼະ ວ່າຊັ້ນ. ເຂົາໃຫ້ກຶ່ງບາດໂດຍລຳດັບນັ້ນແຫຼະ ແລະ ຍົກຂຶ້ນສູ່ໄມ້ນັ້ນ ແລ້ວກ່າວວ່າ ໃນໂລກນີ້ຜູ້ໃດເປັນພະອະລະຫັນ ຜູ້ນັ້ນຈົ່ງມາທາງອາກາດ ແລ້ວຖືເອົາບາດເຖີດ. ມາແນວໃດ? ມາທາງອາກາດແມ່ອອກ? ຮະ? ເຫາະມາເນາະ. ໃນສະໄໝນັ້ນມີຄູຢູ່ຫົກຄົນ ທີ່ປະກາດຕົວເອງວ່າເປັນພະອະລະຫັນໃນໂລກ. ມີປູລະນະ, ກັດສະປະ, ມັກຄະລິ, ໂຄສານ, ປະກຸດທະ, ກັດຈາຍະນະ, ອະສິຕະເກດກຳພົນ, ສັນໄຊປະລິພາສົກ ນະ, ນິຄົນນາຕະບຸດ. ທັງຫົກຄົນນີ້ນະ ຕ່າງກັບປະຕິຍານວ່າຕົວເອງເປັນພະອະລະຫັນໝົດ. ລາວກໍບໍ່ເຊື່ອເທື່ອ. ລາວກໍປະກາດວ່າ ຄັນຜູ້ໃດເປັນພະອະລະຫັນໃຫ້ເຫາະມາເອົາໂລດ ຂ້ານ້ອຍຖວາຍ ລາວວ່າ. ຄູທັງຫົກກໍເລີຍກ່າວວ່າ ບາດນັ້ນສົມຄວນແກ່ພວກຂ້າພະເຈົ້າ, ທ່ານຈົ່ງໃຫ້ບາດນັ້ນແກ່ພວກຂ້າພະເຈົ້າເຖີດ. ໄປຂໍກັບເສດຖີເລີຍ. ເສດຖີກໍເລີຍກ່າວວ່າ ພວກທ່ານຈົ່ງມາທາງອາກາດແລ້ວໄປເອົາເຖີດ. ຄັນວ່າເປັນພະອະລະຫັນແທ້ກະເລາະເຫາະໄປເອົາແມ້ ວ່າຊັ້ນ. ໃນວັນທີ 6 ນິຄົນນາຕະບຸດສົ່ງພວກອັນເຕວາສິກໄປສັ່ງວ່າ ທ່ານຈົ່ງໄປ, ຈົ່ງບອກກັບເສດຖີແບບນີ້ວ່າ ບາດນັ້ນສົມຄວນແກ່ອາຈານຂອງພວກຂ້າພະເຈົ້າ. ທ່ານຢ່າກະທຳການມາທາງອາກາດ ເພາະເຫດແຫ່ງຂອງພຽງເລັກນ້ອຍເລີຍ. ໄດ້ຍິນວ່າທ່ານຈົ່ງໃຫ້ບາດນັ້ນເຖີດ. ສັ່ງລູກສິດໄປໄດ້ນິຄົນ ນິຄົນນາດຕະບຸດນີ້ນະ ສັ່ງລູກສິດໄປບອກວ່າ ໃຫ້ເຈົ້າໄປບອກເສດຖີເດີ ວ່າໃຫ້ບາດແກ່ອາຈານຂ້ອຍຊະ ເຈົ້າຢ່າເອົາຂອງເລັກນ້ອຍນີ້ມາແລກກັບການເຫາະຂອງອາຈານຂ້ອຍເລີຍ ເພິ່ນວ່າເດ້. ພວກອັນເຕວາສິກກໍໄປ. ຮູ້ຈັກອັນເຕວາສິກບໍ່ນີ້? ຮູ້ບໍ່? ອັນເຕວາສິກະ ແປວ່າຜູ້ຢູ່ໃນພາຍໃນ ກໍຄືລູກສິດນັ້ນເອງເນາະ. ຈຳພວກໜຶ່ງກໍຄືສັດທິວິຫາລິກ ສັດທິວິຫາລິກກໍຄືຜູ້ເປັນໄປກັບຕົນ ກໍໝາຍຄວາມວ່າເປັນລູກສິດຂອງອຸປັດຊານັ້ນນະ. ລູກສິດຂອງອາຈານເອີ້ນວ່າອັນເຕວາສິກ, ລູກສິດຂອງອຸປັດຊາເອີ້ນວ່າສັດທິວິຫາລິກ. ພວກອັນເຕວາສິກຄືພວກລູກນ້ອງລາວ, ອາດຕະມາຈະແປວ່າພວກລູກສິດເລີຍເດີ. ພວກລູກສິດຂອງນິຄົນນາດຕະບຸດກໍໄປກ່າວກັບເສດຖີ. ເສດຖີກໍເລີຍກ່າວວ່າ ຜູ້ທີ່ສາມາດມາທາງອາກາດແລ້ວຖືເອົາໄດ້ເທົ່ານັ້ນ ຈົ່ງເອົາບາດນີ້ໄປ. ລາວກໍບໍ່ຍອມໃຫ້ເນາະ. ພວກນິຄົນນາດຕະບຸດເປັນຜູ້ປາດຖະໜາຢາກຈະໄປເອງ ຈຶ່ງໄດ້ໃຫ້ສັນຍານແກ່ພວກອັນເຕວາສິກ, ບອກກັບລູກສິດວ່າ ເຮົາຈະຍົກມື ແລະ ຍົກເທົ້າຂຶ້ນຂ້າງໜຶ່ງ ເຮັດທຳທ່າວ່າຈະເຫາະ. ພວກເຈົ້າຈົ່ງຮ້ອງບອກວ່າ ທ່ານອາຈານ, ທ່ານຈະເຮັດອີ່ຫຍັງ? ທ່ານຢ່າສະແດງຄວາມເປັນອະລະຫັນທີ່ປົກປິດໄວ້ ເພາະເຫດແຫ່ງບາດໄມ້ນີ້ເລີຍ ວ່າຊັ້ນ. ເອີ້ນລູກສິດມາບອກກ່ອນເດ້. ເອົາຈັ່ງຊີ້ເດີພວກເຈົ້າເດີ, ພວກເຈົ້າໄປພ້ອມກັບຂ້ອຍນີ້ແຫຼະນະ. ຂ້ອຍຈະເຮັດທຳທ່າວ່າຊິເຫາະ, ພວກເຈົ້າຈົ່ງຫ້າມວ່າ ຢ່າເຫາະເລີຍ, ຢ່າເຫາະເລີຍ, ຢ່າເຫັນແກ່ບາດແລ້ວເຫາະເລີຍ ວ່າຊັ້ນ. ກໍຕົກລົງກັນ ໃຫ້ຈັບມືຈັບເທົ້າຂ້ອຍດຶງໄວ້ເດີ ວ່າຊັ້ນເດ້. ແລ້ວກໍໄປສູ່ສະຖານທີ່ນັ້ນ, ເສດຖີໄປກ່າວກັບມະຫາເສດຖີກ່ອນວ່າ ມະຫາເສດຖີ, ບາດນີ້ສົມຄວນແກ່ເຮົາ, ບໍ່ສົມຄວນແກ່ຄົນເຫຼົ່າອື່ນ. ທ່ານຢ່າຊອບໃຈໃນການເຫາະໄປທາງອາກາດຂອງເຮົາ ເພາະເຫດແຫ່ງຂອງພຽງເລັກນ້ອຍ, ຈົ່ງໃຫ້ບາດແກ່ເຮົາເຖີດ. ໂອ້ເນາະ, ຂໍເອົາແບບໜ້າດ້ານໆເລີຍເນາະ. ບໍ່ໄດ້ອາຍແລ້ວເນາະ, ອັນສ່ຳຂໍເນາະ. ການຂໍເປັນປົກກະຕິບໍ່ຂອງຄົນອິນເດຍ? ຄືເຮົາເຫັນມື້ກີ້ນີ້ເນາະ, ເປັນປົກກະຕິຂອງເຂົາເຈົ້າແລ້ວເນາະ. ເສດຖີກໍເລີຍກ່າວວ່າ ທ່ານຜູ້ຈະເລີນ, ທ່ານຕ້ອງເຫາະໄປທາງອາກາດແລ້ວຖືເອົາເຖີດ. ເສດຖີກໍບໍ່ຍອມໃຫ້. ລຳດັບນັ້ນ ນິຄົນນາດຕະບຸດກໍກ່າວວ່າ ຖ້າເຊັ່ນນັ້ນ ພວກເຈົ້າຈົ່ງຫຼີກໄປ ວ່າຊັ້ນເດ້. ກັນພວກອັນເຕວາສິກອອກໄປ ແລ້ວກ່າວວ່າ ເຮົາຈະເຫາະຂຶ້ນໄປທາງອາກາດ ແລ້ວກໍຍົກມືຍົກເທົ້າຂຶ້ນຂ້າງໜຶ່ງ ເຮັດຄືເນາະ. ພວກອັນເຕວາສິກ ພວກລູກສິດກໍຟ້າວໄປກ່າວກັບອາຈານເພິ່ນວ່າ ທ່ານອາຈານ, ທ່ານຊິເຮັດອີ່ຫຍັງຫັ້ນນະ? ຈະປະໂຫຍດອີ່ຫຍັງດ້ວຍຂອງພຽງເລັກນ້ອຍ? ທ່ານຈົ່ງຢ່າເປີດເຜີຍຄຸນນະທຳທີ່ທ່ານປົກປິດໄວ້ດົນ ເພາະເຫດແຫ່ງບາດໄມ້ນີ້ເລີຍ ຂ້ານ້ອຍ ວ່າຊັ້ນເດ້. ແລ້ວກໍພາກັນດຶງລົງມາ ດຶງລົງມາໄວ້ເທິງແຜ່ນດິນຫັ້ນ ວ່າຊັ້ນ. ເຂົາບອກກັບເສດຖີວ່າ ມະຫາເສດຖີ, ອັນເຕວາສິກເຫຼົ່ານີ້ບໍ່ໃຫ້ຂ້ອຍເຫາະ ລູກສິດຂ້ອຍບໍ່ໃຫ້ຂ້ອຍເຫາະເດີ ວ່າຊັ້ນ. ທ່ານຈົ່ງໃຫ້ບາດແກ່ຂ້າພະເຈົ້າເຖີດ. ໂອ້ ໃຊ້ຄວາມພະຍາຍາມຂະໜາດເລີຍ ຢາກໄດ້ນີ້ເນາະ. ກະຊິງາມເຕີບເດ້ເນາະ ບາດໄມ້ຈັນນີ້ເນາະ. ເສດຖີກໍກ່າວຄືເກົ່າວ່າ ທ່ານຜູ້ຈະເລີນ, ທ່ານຕ້ອງເຫາະຂຶ້ນໄປຖືເອົາເອງເຖີດ. ພວກເດຍລະຖີພະຍາຍາມດ້ວຍອາການແບບນັ້ນສິ້ນ 6 ວັນ ຍັງບໍ່ໄດ້ບາດນັ້ນເລີຍ. ຜູ້ໃດກໍຂຶ້ນໄປເອົາບໍ່ໄດ້. ໃນວັນທີ 7 ໃນການທີ່ພະມະຫາໂມກຄັນລານະ ແລະ ພະປິນໂດລະພາລະທະວາຊະ ໄປຢືນຢູ່ເທິງຫີນດາດແຫ່ງໜຶ່ງແລ້ວຫົ່ມຈີວອນ ດ້ວຍຕັ້ງໃຈວ່າຈະທ່ຽວບິນທະບາດໃນກຸງລາຊະຄຶດ. ຈື່ຊື່ເພິ່ນເດີ ພະໂມກຄັນລານະກັບພະປິນໂດລະພາລະທະວາຊະ. ແມ່ໝອນ ຈື່ຍາກບໍ່? ຮະ? ບໍ່ຍາກເນາະ. ອ່ານ ພະປິນໂດລະພາລະທະວາຊະ. ຈື່ບໍ່? ພະໂມກຄັນລານະກັບພະປິນໂດລະພາລະທະວາຊະ. ທັງສອງອົງນີ້ກໍໄປແລ້ວກໍໄປຢືນຫົ່ມຈີວອນ. ໄດ້ຍິນພວກນັກເລງລົມກັນວ່າ ທ່ານທັງຫຼາຍເອີຍ, ໃນການກ່ອນພວກຄູທັງຫຼາຍກ່າວວ່າ ພວກເຮົາເປັນພະອະລະຫັນໃນໂລກ. ເມື່ອພວກເສດຖີຊາວກຸງລາຊະຄຶນີ້ໃຫ້ຍົກບາດຂຶ້ນແລ້ວກ່າວວ່າ ຖ້າຜູ້ໃດເປັນພະອະລະຫັນ ຜູ້ນັ້ນຈົ່ງເຫາະຂຶ້ນໄປເອົາທາງອາກາດເຖີດ. ມື້ນີ້ເປັນມື້ທີ 7 ແລ້ວ, ແມ້ແຕ່ຄົນໜຶ່ງທີ່ຈະເຫາະຂຶ້ນໄປແລ້ວສະແດງຕົນວ່າເປັນພະອະລະຫັນກໍບໍ່ມີ. ມື້ນີ້ພວກເຮົາຮູ້ຄວາມທີ່ພະອະລະຫັນບໍ່ມີໃນໂລກ. ພວກນັກເລງກໍລົມກັນ ບໍ່ມີຕິທ່ານທັງຫຼາຍເອີຍ ບໍ່ມີດອກພະອະລະຫັນນີ້ນະ. ຂະໜາດວ່າເສດຖີເອົາໄມ້ຈັນແດງທີ່ມີຄ່າຂະໜາດນັ້ນນະ ຂຶ້ນໄປຫ້ອຍໄວ້ເທິງປາຍໄມ້ສູງ 60 ສອກແລ້ວ ກ່າວວ່າພະອະລະຫັນທັງຫຼາຍມີຢູ່ ຈົ່ງມາເອົາ ກໍຍັງບໍ່ມີຜູ້ມາເອົາຢູ່. ເຈັດມື້ຜ່ານໄປແລ້ວ ສະແດງວ່າພະອະລະຫັນບໍ່ມີໃນໂລກດອກ ລາວວ່າ ລາວຄິດແບບນັ້ນ. ທ່ານພະມະຫາໂມກຄັນລານະໄດ້ຍິນຖ້ອຍຄຳນັ້ນແລ້ວ ຈຶ່ງກ່າວກັບທ່ານປິນໂດລະພາລະທະວາຊະວ່າ ອາວຸໂສພາລະທະວາຊະ, ທ່ານໄດ້ຍິນຖ້ອຍຄຳຂອງພວກນັກເລງເຫຼົ່ານັ້ນຫຼືບໍ່? ພວກນັກເລງເຫຼົ່ານີ້ເວົ້າກັນວ່າ ບໍ່ມີພະອະລະຫັນໃນໂລກນີ້ ຈະຍ່ຳຍີພຸດທະສາສະໜາໄດ້ນີ້ນະ. ກໍທ່ານເປັນຜູ້ມີລິດຫຼາຍ, ມີອານຸພາບຫຼາຍ, ທ່ານຈົ່ງໄປເຖີດ, ຈົ່ງໄປທາງອາກາດແລ້ວຖືເອົາບາດນັ້ນມາເຖີດ. ທັງໆທີ່ພະໂມກຄັນລານະລິດຫຼາຍແມ່ນບໍ່? ແຕ່ກໍບອກພະປິນໂດລະພາລະທະວາຊະວ່າໃຫ້ໄປເອົາ. ພະປິນໂດລະພາລະທະວາຊະກໍເລີຍກ່າວວ່າ ອາວຸໂສໂມກຄັນລານະ, ທ່ານເປັນຜູ້ເລີດກວ່າບັນດາສາວົກຜູ້ມີລິດ, ທ່ານຈົ່ງຖືເອົາບາດນັ້ນ. ແຕ່ຫາກວ່າທ່ານບໍ່ຖືເອົາ, ຂ້ານ້ອຍກໍຈະໄປຖືເອົາ. ລາວກໍວ່າຄືກັນເດ້. ເມື່ອພະມະຫາໂມກຄັນລານະກ່າວແບບນີ້ວ່າ ທ່ານຈົ່ງຖືເອົາເຖີດຜູ້ມີອາຍຸ, ເຈົ້າໄປເອົາໂລດ ວ່າຊັ້ນ. ພະປິນໂດລະພາລະທະວາຊະກໍເຂົ້າຈະຕຸດຖະຊານ, ມີຊານເປັນບາດຈະເລີນອະພິນຍາ. ອອກຈາກອະພິນຍາແລ້ວ ເອົາປາຍເທົ້າຄີບຫີນດາດປະມານ 1 ຄາວຸດ. ຜູ້ໃດກໍຖາມອາຈານວ່າ 1 ໂຍດເທົ່າໃດນະ? ມື້ຄືນນີ້ ຫຼັບຫຼືຍັງ? ແມ່ອອກຕໍ້ 1 ໂຍດມີ 4 ຄາວຸດ. 1 ໂຍດມີ 4 ຄາວຸດ. ໂຍດໜຶ່ງມີ 16 ກິໂລ. ຄາວຸດໜຶ່ງຈັກກິໂລ? ຮະ? 4 ກິໂລ 64 ຈັ່ງໃດ? ໂຍດໜຶ່ງມີ 16 ກິໂລເນາະ. ໂຍດໜຶ່ງນັ້ນມີ 4 ຄາວຸດ. ຄາວຸດໜຶ່ງກະ 4 ກິໂລ. ໂອ້ ບໍ່ທຳມະດາເດ້ເນາະ. ເພິ່ນບອກວ່າ ພະປິນໂດລະພາລະທະວາຊະເຂົ້າຊານ ອັນເປັນບາດຂອງອະພິນຍາ ແລະກະຈະເລີນອະພິນຍາ ອອກຈາກອະພິນຍາແລ້ວ ເອົາປາຍເທົ້າຄີບຫີນ 1 ຄາວຸດ ໃຫ້ຂຶ້ນໄປເທິງອາກາດ ເໝືອນກັບປຸຍຝ້າຍ ແລ້ວໝູນວຽນໄປມາເທິງພະນະຄອນລາຊະຄຶເຈັດຄັ້ງ. ໂອ້ ບໍ່ທຳມະດາເດ້ເນາະ. ຂີ້ຫີນ 4 ກິໂລໄປບັງພະ ແຕ່ຕາເວັນມັນກະຊິມືດຕຶບພຸ້ນແຫຼະເນາະ. ຫີນດາດນັ້ນປາກົດເໝືອນກັບຝາ ມີສຳລັບປິດພະນະຄອນປະມານ 3 ຄາວຸດ. ຂີ້ຫີນ 1 ຄາວຸດຍົກຂຶ້ນໄປເທິງພຸ້ນ ຖືກແສງອາທິດກໍເໝືອນກັບປົກປິດໄວ້ 3 ຄາວຸດພຸ້ນແຫຼະ ເພິ່ນວ່າ. ພວກຊາວພະນະຄອນຢ້ານກົວ ຕ່າງກໍຮ້ອງກ່າວກັນ ຫີນຈະຕົກທັບພວກຂ້າພະເຈົ້າ, ຫີນຈະຕົກທັບພວກຂ້າພະເຈົ້າ. ຈຶ່ງເຮັດເຄື່ອງກັ້ນດ້ວຍກະດຸ້ງເປັນຕົ້ນໄວ້ເທິງກະໝ່ອມຈອມຂວັນ ແລ້ວຊຸກຊ່ອນຢູ່ໃນທີ່ຕ່າງໆ ຢ້ານຂີ້ຫີນຕົກໃສ່ ພໍ່ໜອງຄານ ຢ້ານຂີ້ຫີນຕົກໃສ່. ຂີ້ຫີນກ້ອນບັກໃຫຍ່ 4 ຄາວຸດ ເອົາກະດຸ້ງໄປບັງເປັນຕາລອດຢູ່ບໍ່? ໂອ້ຍ ເປັນນີ້ກໍຄິດໄດ້ ຄົນເຮົາປາດຢ້ານຕາຍມາເນາະ ເຮັດທຸກຢ່າງເລີຍ. ປານແມ່ອອກຕໍ້ແຫຼະ ມີຂັນໝາກເບັງອັນໜຶ່ງ ຢ້ານຕາຍຫຼາຍ ໄປຫາຢູ່ວັດ ຂໍໃຫ້ຂ້ານ້ອຍຢ່າຕາຍ ຂໍໃຫ້ຂ້ານ້ອຍຢ່າຕາຍ. ຊິລອດບໍ່ແມ່ອອກຕໍ້? ບໍ່ລອດ ບໍ່ລອດເນາະ. ຕ່າງກໍຢ້ານກົວ ແລ້ວກໍເຮັດແບບນັ້ນແຫຼະ. ໃນວາລະທີເຈັດ ພະເຖລະກະທຳຫີນດາດອອກ ແລ້ວກະທຳລາຍຫີນດາດ ແລ້ວກະສະແດງຕົນ ອະທິຖານໃຫ້ຫີນດາດມັນຫາຍໄປ ແລ້ວກະສະແດງຕົນເອງວ່າເປັນພະປິນໂດລະພາລະທະວາຊະ. ມະຫາຊົນເຫັນພະເຖລະແລ້ວກ່າວວ່າ ໂອ້ ທ່ານປິນໂດລະພາລະທະວາຊະ ຜູ້ເປັນເຈົ້າຜູ້ຈະເລີນຕົວນີ້ ທ່ານຈົ່ງຈັບຫີນຂອງທ່ານໄວ້ໃຫ້ໝັ້ນເດີ ຢ່າໃຫ້ພວກຂ້າພະເຈົ້າທັງໝົດພິນາດເສຍເລີຍ. ຢ່າເຮັດຕົກມາເດີ ຂ້ານ້ອຍເດີ ພວກຂ້ານ້ອຍຕາຍພຸ້ນໃດ ເພິ່ນວ່າ. ພະເຖລະເອົາປາຍເທົ້າແກ່ງກ້ອນຫີນໄປ ແຜ່ນຫີນນັ້ນໄດ້ໄປຕັ້ງຢູ່ທີ່ເດີມນັ້ນເອງ. ໂອ້ ຄົນມີລິດນີ້ເຮັດຫຍັງກໍໄດ້ເນາະ. ພະເຖລະໄດ້ຢືນຢູ່ໃນທີ່ສຸດແຫ່ງເຮືອນຂອງທ່ານເສດຖີ. ທ່ານເສດຖີເຫັນແລ້ວ ໝອບລົງແລ້ວກາບຮຽນວ່າ, ລົງມາເຖີດພະຜູ້ເປັນເຈົ້າ, ນິມົນພະເຖລະລົງຈາກອາກາດໃຫ້ນັ່ງແລ້ວ ໃຫ້ນຳບາດລົງ ແລະ ກະທຳໃຫ້ເຕັມດ້ວຍວັດຖຸອັນມີລົດຫວານສີ່ຢ່າງ ເອີ້ນວ່າຫຍັງ? ຈະຕຸມະທຸ ໄດ້ຖວາຍແກ່ພະເຖລະ. ພະເຖລະຮັບບາດແລ້ວ ບ່າຍໜ້າໄປສູ່ພະນະຄອນ. ລາວບໍ່ໄດ້ໄປເອົາບາດໂດຍຕົງ ພໍນ້ອງຄັນ ລາວເຫາະໄປເຮືອນເສດຖີ. ເສດຖີເຫັນລາວເຫາະຢູ່ກາງອາກາດ ກໍເລີຍບອກ ໂອ້ຍ ນິມົນລົງມາ ຂ້ານ້ອຍນິມົນລົງມາ. ເພິ່ນລົງມານັ່ງປຶບ ເອົາຈະຕຸມະທຸຖວາຍເພິ່ນ ໃຫ້ຄົນເອົາບາດທີ່ຫ້ອຍຢູ່ເທິງປາຍເສົາລົງມາຖວາຍແກ່ພະເຖລະ. ລຳດັບນັ້ນແຫຼະ ຄົນເຫຼົ່າໃດຢູ່ໃນປ່າແດ່ ຢູ່ໃນບ້ານແດ່ ບໍ່ເຫັນປາຕິຫານຂອງພະເຖລະ. ຊົນເຫຼົ່ານັ້ນປະຊຸມກັນແລ້ວ ອ້ອນວອນພະເຖລະວ່າ, ຂ້າແຕ່ທ່ານຜູ້ຈະເລີນ, ຂໍທ່ານຈົ່ງສະແດງປາຕິຫານແກ່ພວກຂ້ານ້ອຍເຖີດ. ພາກັນຕິດຕາມພະເຖລະໄປ. ໄທບ້ານໄທເມືອງກໍເຫັນເນາະ. ພວກໃດທີ່ບໍ່ເຫັນ ພວກນັ້ນກໍໄປອ້ອນວອນຮ້ອງຂໍວ່າ, ເຫາະໃຫ້ພວກຂ້ານ້ອຍເບິ່ງແດ່, ເຫາະໃຫ້ພວກຂ້ານ້ອຍເບິ່ງແດ່. ແລ້ວກໍຍ່າງນຳພະເຖລະໄປສູ່ວິຫານ. ຍ່າງນຳໄປເລີຍເດ້. ພະສາສະດາຊົງໄດ້ສະດັບສຽງມະຫາຊົນທີ່ຕິດຕາມພະເຖລະນັ້ນ ສຽງດັງອື້ອຶງຢູ່, ຈຶ່ງຕັດຖາມພະອານົນວ່າ, ອານົນ, ນັ້ນສຽງອີ່ຫຍັງ? ພະອານົນກາບທູນວ່າ, ໂດຍຂ້ານ້ອຍ ພະປິນໂດລະພາລະທະວາຊະ ເຫາະໄປໃນອາກາດແລ້ວຖືເອົາບາດໄມ້ຈັນ, ນັ້ນສຽງໃນສຳນັກຂອງພະເຖລະນັ້ນ. ພະອານົນກໍບອກວ່າ, ພະປິນໂດລະພາລະທະວາຊະນີ້ນະ ເຫາະຂຶ້ນໄປເທິງອາກາດເອົາບາດແລ້ວກັບມາ, ຊາວບ້ານຊາວເມືອງກໍຕິດຕາມມາ ແລ້ວກໍຮ້ອງອື້ອຶງຢູ່. ຈຶ່ງຮັບສັ່ງໃຫ້ພະປິນໂດລະພາລະທະວາຊະນັ້ນເຂົ້າມາເຝົ້າ. ຕັດຖາມວ່າ, ໄດ້ຍິນວ່າເຈົ້າເຮັດຢ່າງນັ້ນ ແມ່ນແທ້ບໍ່ ທີ່ເຈົ້າເຮັດແບບນັ້ນ? ພະປິນໂດລະພາລະທະວາຊະກໍຕັດວ່າ, ຈິງຂ້ານ້ອຍ. ພະອົງຈຶ່ງຕັດວ່າ, ພາລະທະວາຊະ, ເປັນຫຍັງເຈົ້າຈຶ່ງເຮັດແບບນັ້ນ? ແລະກໍຕິຕຽນພະເຖລະ ແລ້ວຮັບສັ່ງໃຫ້ທຳລາຍບາດນັ້ນໃຫ້ເປັນຊິ້ນນ້ອຍຊິ້ນໃຫຍ່. ຮັບສັ່ງໃຫ້ປະທານແກ່ພິກຂຸທັງຫຼາຍ ເພື່ອປະໂຫຍດແກ່ການບົດປະສົມຢາຕາ. ໃຫ້ທຳລາຍໝົດເລີຍ, ທຳລາຍເປັນທ່ອນເລັກທ່ອນນ້ອຍ ແລ້ວກະໃຫ້ແຈກຢາຍກັນ ເອົາໄປເຮັດຢາຢອດຕາ. ແລ້ວບັນຍັດສິກຂາບົດແກ່ພິກຂຸທັງຫຼາຍ ເພື່ອຕ້ອງການບໍ່ໃຫ້ເຮັດປາຕິຫານ, ກະຫ້າມບາດນີ້, ຫ້າມພິກຂຸທັງຫຼາຍສະແດງລິດ ສະແດງປາຕິຫານ. ຝ່າຍພວກເດຍລະຖີໄດ້ຍິນວ່າ ພະສະມະນະໂຄດົມນີ້ນະ ບັນຍັດຫ້າມສາວົກບໍ່ໃຫ້ສະແດງປາຕິຫານ, ຈຶ່ງທ່ຽວບອກກັນໄປຕາມຖະໜົນຫົນທາງພະນະຄອນວ່າ, ສາວົກທັງຫຼາຍຂອງພະສະມະນະໂຄດົມ ບໍ່ກ້າວລ່ວງສິກຂາບົດທີ່ຊົງບັນຍັດແມ້ເພາະເຫດແຫ່ງຊີວິດ. ໂອ້ ເຂົາເຈົ້າກໍຮູ້ເດ້ນີ້, ເຂົາຮູ້ວ່າລູກສິດຂອງພະພຸດທະເຈົ້ານີ້ຈະບໍ່ກ້າວລ່ວງສິກຂາບົດແມ້ເພາະເຫດແຫ່ງຊີວິດ. ເຖິງພະສະມະນະໂຄດົມກໍຈັກຮັກສາສິກຂາບົດທີ່ຊົງບັນຍັດນັ້ນເໝືອນກັນ. ບັດນີ້ແຫຼະ ພວກເຮົາໄດ້ໂອກາດແລ້ວ. ກໍບອກເລີຍ ພວກທ່ານທັງຫຼາຍເອີຍ, ພະໂຄດົມບັນຍັດຫ້າມບໍ່ໃຫ້ສາວົກສະແດງລິດແລ້ວ, ສາວົກບໍ່ເຮັດແນ່ນອນ ແລະ ພະສະມະນະໂຄດົມກໍຈະບໍ່ເຮັດ, ເພິ່ນວ່າ. ເຮົາໄດ້ໂອກາດແລ້ວ. ແລ້ວກ່າວກັນວ່າ ພວກເຮົາຈະຮັກສາຄຸນຂອງຕົນ, ຈຶ່ງບໍ່ສະແດງຄຸນຂອງຕົນແກ່ມະຫາຊົນ ເພາະເຫດແຫ່ງບາດໄວ້ໃນການກ່ອນ. ເຫຼົ່າສາວົກຂອງພະໂຄດົມສະແດງຄຸນຂອງຕົນແກ່ມະຫາຊົນ ເພາະເຫດແຫ່ງບາດ. ພະສະມະນະໂຄດົມຮັບສັ່ງໃຫ້ທຳລາຍບາດແລ້ວ ຊົງບັນຍັດສິກຂາບົດແກ່ສາວົກເຫຼົ່ານັ້ນ ເພາະພະອົງເປັນບັນດິດ. ບັດນີ້ພວກເຮົາຈະເຮັດປາຕິຫານກັບພະສະມະນະໂຄດົມນັ້ນແຫຼະ. ພະເຈົ້າພິມພິສານໄດ້ຊົງສະດັບຖ້ອຍຄຳຂອງຄົນເຫຼົ່ານັ້ນ ສະເດັດເຂົ້າໄປຍັງສຳນັກຂອງພະສາສະດາ ກາບທູນວ່າ, ພະເຈົ້າຂ້າ, ໄດ້ຍິນມາວ່າ ພະອົງຊົງບັນຍັດສິກຂາບົດແກ່ເຫຼົ່າສາວົກ ເພື່ອຕ້ອງການບໍ່ໃຫ້ເຮັດປາຕິຫານ ແມ່ນແທ້ບໍ່? ກໍໄປຖາມໂດຍຕົງເນາະ. ໄດ້ຍິນພວກເດຍລະຖີເວົ້າ ພະເຈົ້າພິມພິສານນີ້ເປັນໂສດາບັນ ແລ້ວກໍເລີຍໄປຖາມ. ພະສາສະດາກໍເລີຍຕອບວ່າ, ຂໍຖວາຍພະພອນ ມະຫາບໍພິດ, ແມ່ນແລ້ວ. ພະລາຊາກໍເລີຍກ່າວວ່າ, ບັດນີ້ພວກເດຍລະຖີພາກັນກ່າວຢູ່ວ່າ ພວກເຮົາຈັກກະທຳປາຕິຫານກັບພະອົງ. ບັດນີ້ພະອົງຈັກກະທຳເຊັ່ນໃດນໍ? ຂ້ານ້ອຍ ເດຍລະຖີບອກວ່າ ຈະເຮັດປາຕິຫານແຂ່ງກັບພະອົງໃດ. ພະອົງຈະເຮັດແບບໃດລະບັດນີ້ນະ? ພະສາດສະດາກໍເລີຍຕອບວ່າ ເມື່ອເດຍລະຖີເຫຼົ່ານັ້ນກະທຳ, ອາດຕະມາພາບກໍຈັກກະທຳ, ມະຫາບໍພິດເອີຍ. ພະລາຊາກໍບອກວ່າ ພະອົງຊົງບັນຍັດສິກຂາບົດໄວ້ແລ້ວບໍ່ແມ່ນບໍ ວ່າຫ້າມບໍ່ໃຫ້ສະແດງລິດ? ພະສາດສະດາກໍຕອບວ່າ ມະຫາບໍພິດ, ອາດຕະມາພາບບໍ່ໄດ້ບັນຍັດສິກຂາບົດເພື່ອຕົນ. ສິກຂາບົດເຫຼົ່ານັ້ນ ອາດຕະມາພາບບັນຍັດແກ່ສາວົກທັງຫຼາຍ. ພະພຸດທະເຈົ້າກໍບອກວ່າ ຂ້ອຍບໍ່ໄດ້ບັນຍັດສິກຂາບົດຫ້າມຕົວເອງ, ຂ້ອຍບັນຍັດສິກຂາບົດຫ້າມສາວົກພຸ້ນ. ຄັນເຂົາສະແດງລິດ ຂ້ອຍກໍຈະສະແດງໃຫ້ເບິ່ງ ວ່າຊັ້ນ. ພະລາຊາກໍເລີຍບອກວ່າ ສິກຂາບົດເປັນອັນຊື່ວ່າ ອັນພະອົງຊົງບັນຍັດໃນສາວົກທັງຫຼາຍເຫຼົ່າອື່ນ ເວັ້ນພະອົງ ແມ່ນບໍ່ຂ້ານ້ອຍ? ພະສາດສະດາກໍຕັດວ່າ ມະຫາບໍພິດ, ຖ້າເຊັ່ນນັ້ນ ອາດຕະມາພາບຈະຂໍຍ້ອນຖາມພະອົງນັ້ນແຫຼະ ໃນເພາະເລື່ອງນີ້ ມະຫາບໍພິດ, ກໍໃນອຸທະຍານຂອງມະຫາບໍພິດນີ້ນະ ມີຢູ່ຫຼືບໍ່? ອຸທະຍານຂອງມະຫາບໍພິດນີ້ມີບໍ່? ເພິ່ນກໍບອກວ່າມີຂ້ານ້ອຍ. ພະສາດສະດາກໍເລີຍຕັດວ່າ ມະຫາບໍພິດ, ຖ້າວ່າມະຫາຊົນບໍລິໂພກໝາກໄມ້ ເປັນຕົ້ນວ່າໝາກມ່ວງໃນອຸທະຍານຂອງພະອົງ, ພະອົງຈະເຮັດແບບໃດກັບເຂົາ? ພະລາຊາກໍບອກວ່າ ກໍລົງໂທດແຫຼະຂ້ານ້ອຍ. ພະສາດສະດາຕັດວ່າ ກໍພະອົງຍ່ອມໄດ້ເພື່ອສະເຫວີຍບໍ່? ພະອົງໄດ້ສະເຫວີຍບໍ່? ພະລາຊາກໍຕອບວ່າ ໂດຍຂ້ານ້ອຍ, ອາຊະຍາບໍ່ມີແກ່ຂ້ານ້ອຍດອກ, ໂທດນີ້ບໍ່ມີແກ່ຂ້ານ້ອຍດອກ, ຂ້ານ້ອຍຍ່ອມໄດ້ເພື່ອທີ່ຈະສະເຫວີຍ. ພະສາດສະດາກໍເລີຍຕັດວ່າ ອາຊະຍາແມ່ຂອງອາດຕະມາພາບຍ່ອມແຜ່ໄປໃນແສນໂກດຈັກກະວານ ເໝືອນອາຊະຍາຂອງພະອົງທີ່ແຜ່ໄປທົ່ວແວ່ນແຄວ້ນປະມານ 300 ໂຍດ. ອາຊະຍາບໍ່ມີແກ່ພະອົງຜູ້ສະເຫວີຍໝາກໄມ້ທັງຫຼາຍ ເປັນຕົ້ນວ່າໝາກມ່ວງໃນພະລາຊະອຸທະຍານຂອງພະອົງ, ແຕ່ມີຢູ່ແກ່ຄົນເຫຼົ່າອື່ນ. ຂຶ້ນຊື່ວ່າການກ້າວລ່ວງບັນຍັດ ຄືສິກຂາບົດຍ່ອມບໍ່ມີແກ່ຕົນ, ແຕ່ຍ່ອມມີແກ່ສາວົກເຫຼົ່າອື່ນ. ອາດຕະມາພາບຈຶ່ງຈັກກະທຳປາຕິຫານ. ພະພຸດທະເຈົ້າກໍອຸປະມາໃຫ້ຟັງວ່າ ຄັນພະອົງມີຕົ້ນໝາກມ່ວງຢູ່ໃນອຸທະຍານ, ພະອົງກໍໄປກິນໄດ້ຕາມຕ້ອງການ, ແຕ່ຄົນເຫຼົ່າອື່ນໄປກິນນີ້ໄດ້ບໍ່? ມີໂທດບໍ່? ເພິ່ນກໍຖາມ, ພາມກໍຍອມຮັບຕາມຄວາມເປັນຈິງ. ພວກເດຍລະຖີຟັງຖ້ອຍຄຳນັ້ນແລ້ວ ຈຶ່ງປຶກສາກັນວ່າ ບັດນີ້ພວກເຮົາຊິບຫາຍແລ້ວບັດນີ້ນະ, ໄດ້ຍິນວ່າພະສະມະນະໂຄດົມນີ້ນະ ຊົງບັນຍັດສິກຂາບົດແກ່ສາວົກເຫຼົ່າອື່ນເທົ່ານັ້ນ, ບໍ່ໄດ້ບັນຍັດສິກຂາບົດໄວ້ເພື່ອຕົນ. ໄດ້ຍິນວ່າທ່ານປາດຖະໜາຈະກະທຳປາຕິຫານເດ້ນີ້. ຕົວເອງເປັນຄົນບອກວ່າຈະໄປເຮັດປາຕິຫານກັບພະພຸດທະເຈົ້າ. ພໍພະພຸດທະເຈົ້າບອກວ່າຈະກະທຳປາຕິຫານຕອບ, ດັນຢ້ານກົວເນາະ, ດັນຢ້ານກົວ. ພະລາຊາກໍເລີຍທູນຖາມວ່າ ເມື່ອໃດພະອົງຈະກະທຳປາຕິຫານ? ພະສາດສະດາກໍຕອບວ່າ ມະຫາບໍພິດ, ໂດຍລ່ວງໄປອີກ 4 ເດືອນຕໍ່ຈາກນີ້ໄປ, ໃນວັນເພັນເດືອນ 8 ຕະຖາຄົດຈະກະທຳປາຕິຫານ. ໂອ້ ຈື່ເລື່ອງນີ້ເດີ. ມື້ຈັກຄ່ຳເກາະ? ແມ່ໝອນ ແມ່ໝອນ ເພິ່ນໄປແລ້ວບໍ່ລະ? ວັນເພັນເດືອນ 8 ວັນຫຍັງ? ຮະ? ວັນຫຍັງເກາະ? ຫ້ວຍ ຊີວິດສະຂາດເລີຍ ເສຍຊື່ໝົດເລີຍແບບນີ້. ວັນອາສາລະຫະບູຊາ ແມ່ນບໍ່? ເຮົາມັກເອີ້ນວ່າວັນເຂົ້າພັນສາເນາະ, ມັກເອີ້ນວ່າວັນເຂົ້າພັນສາ. ພະພຸດທະເຈົ້າບອກວ່າຈະສະແດງປາຕິຫານໃນວັນອາສາລະຫະບູຊາ ກ່ອນຈະໄປຈຳພັນສາຢູ່ສະຫວັນຊັ້ນດາວະດຶງ. ພະລາຊາກໍເລີຍຕັດກັບພະພຸດທະເຈົ້າວ່າ ພະອົງຈັກຊົງກະທຳຢູ່ໃສຂ້ານ້ອຍ? ພະພຸດທະເຈົ້າຕັດວ່າ ອາດຕະມາພາບຈັກອາໄສເມືອງສາວັດຖີກະທຳມະຫາບະພິດ, ຈະເດີນທາງຈາກເມືອງລາຊະຄຶມາເມືອງສາວັດຖີ ແລ້ວກະທຳປາຕິຫານ. ມີຄຳຖາມສອດຂຶ້ນມາວ່າ ຍ້ອນຫຍັງພະສາດສະດາຈຶ່ງອ້າງສະຖານທີ່ໄກແທ້? ຕອບວ່າ ເພາະທີ່ນັ້ນເປັນສະຖານທີ່ທຳຍະມົກປາຕິຫານຂອງພະພຸດທະເຈົ້າທຸກພະອົງ. ໂອ້ ແມ່ອອກຕຸ້ຍເອີຍ ເມື່ອກີ້ນີ້ ເຮົາໄປບ່ອນທີ່ພະພຸດທະເຈົ້າທຸກພະອົງສະແດງປາຕິຫານຢູ່ຫັ້ນ. ເປັນບ່ອນທີ່ພະອົງສະແດງປາຕິຫານຢູ່ຫັ້ນ ທຸກພະອົງເລີຍ ເພິ່ນວ່າ. ອີກຢ່າງໜຶ່ງ ພະອົງອ້າງທີ່ໄກນັ້ນແຫຼະ ແມ້ເພື່ອປະໂຫຍດຈະໄດ້ໃຫ້ມະຫາຊົນປະຊຸມກັນ. ຄັນວ່າເວົ້າທີ່ໃກ້ຫຼາຍ ມະຫາຊົນແຖວນັ້ນຈະມີໜ້ອຍໂພດ. ຄັນເວົ້າທີ່ໄກ ມະຫາຊົນກໍໄດ້ຕຽມໂຕໄປ. ພວກເດຍລະຖີຟັງຖ້ອຍຄຳນັ້ນແລ້ວກ່າວວ່າ ໄດ້ຍິນວ່າຕໍ່ຈາກນີ້ໄປໂດຍ 4 ເດືອນ ພະສະມະນະໂຄດົມຈະກະທຳປາຕິຫານຢູ່ເມືອງສາວັດຖີ. ບັດນີ້ພວກເຮົາບໍ່ເຮັດຫຍັງລະ ຈະຕິດຕາມພະອົງໄປ. ມະຫາຊົນເຫັນພວກເຮົາແລ້ວຈະຖາມວ່າ ແມ່ນອີ່ຫຍັງ? ທີ່ນັ້ນພວກເຮົາກໍຈະບອກແກ່ເຂົາວ່າ ພວກເຮົາເວົ້າໄວ້ແລ້ວ ຈະກະທຳປາຕິຫານກັບພະສະມະນະໂຄດົມ. ພະສະມະນະໂຄດົມນັ້ນຍ່ອມໜີໄປ. ແປວ່າພະພຸດທະເຈົ້າໜີໄປອີກເດ້. ພວກເຮົາບໍ່ໃຫ້ພະສະມະນະໂຄດົມນັ້ນໜີໄປ ຈຶ່ງຕິດຕາມໄປ. ຢ້ານລູກສິດຖາມວ່າ ພວກອາຈານຊິໄປເຮັດຫຍັງໄປພຸ້ນນະ? ຈະບອກວ່າຈະຕິດຕາມພະໂຄດົມໄປ ເພາະວ່າພະໂຄດົມຫັ້ນນະ ຢ້ານໜີກ່ອນ ຈະເຮັດປາຕິຫານແຂ່ງກັນ ວ່າຊັ້ນ. ພະສາດສະດາສະເດັດທ່ຽວບິນທະບາດໃນກຸງລາຊະຄຶ ແລະ ອອກມາແລ້ວ, ພວກເດຍລະຖີກໍອອກມາຂ້າງຫຼັງຂອງພະອົງນັ້ນແຫຼະ ຢູ່ໃນທີ່ໃກ້ໆ. ພະຜູ້ມີພະພາກເຈົ້າຊົງກະທຳພັດທະກິດສຳເລັດແລ້ວ, ໃນມື້ອື່ນຂຶ້ນ ພວກເດຍລະຖີບໍລິໂພກອາຫານແຕ່ເຊົ້າໆໃນທີ່ທີ່ຕົນຢູ່ແລ້ວ. ເດຍລະຖີເຫຼົ່ານັ້ນຖືກພວກມະນຸດທັງຫຼາຍຖາມວ່າ ນີ້ແມ່ນອີ່ຫຍັງ? ຈຶ່ງບອກໂດຍໃນທີ່ກະທຳການກ່າວໄວ້ແລ້ວໃນຫົນຫຼັງ. ຝ່າຍມະຫາຊົນຄິດວ່າ ພວກເຮົາຈະເບິ່ງປາຕິຫານດັ່ງນີ້ແລ້ວໄດ້ຕິດຕາມໄປ. ພະສາດສະດາບັນລຸເຖິງພະນະຄອນສາວັດຖີໂດຍລຳດັບ, ຍ່າງແຕ່ເມືອງລາຊະຄຶຮອດສາວັດຖີ 45 ໂຍດ. ແມ້ພວກເດຍລະຖີກໍໄປກັບພະອົງເໝືອນກັນ, ຊັກຊວນອຸປະຖາກໄດ້ຊັບ 100,000 ແລ້ວ, ໃຫ້ກະທຳມົນທົນດ້ວຍເສົາໄມ້ແຂນ, ໃຫ້ມຸງດ້ວຍດອກບົວຂຽວ. ນາງເວົ້າກັນຢູ່ວ່າ ພວກເຮົາຈະກະທຳປາຕິຫານດັ່ງນີ້. ເດຍລະຖີກໍພາກັນໄປຊັກຊວນສາວົກຂອງຕົວເອງ ຈົນໄດ້ເງິນແສນກະຫາປະນະເນາະ, ໄດ້ເງິນແສນກະຫາປະນະແລ້ວກະໄປເຮັດມົນດົບຢູ່ສະຖານທີ່ຈະສະແດງປາຕິຫານ. ຄັ້ງນັ້ນແຫຼະ ພະເຈົ້າປະເສນທິໂກສົນ ສະເດັດເຂົ້າໄປເຝົ້າພະຜູ້ມີພະພາກເຈົ້າ ກາບທູນວ່າ ໄດ້ຍິນວ່າພວກເດຍລະຖີກະທຳມົນດົບແລ້ວຂ້ານ້ອຍ, ແມ້ຂ້າພະອົງຈະໃຫ້ກະທຳມົນດົບເພື່ອພະອົງ. ພະສາດສະດາກໍຕອບວ່າ ຢ່າເລີຍ ມະຫາບໍພິດ, ຜູ້ກະທຳມົນດົບຂອງອາດຕະມາພາບມີແລ້ວ. ພະອົງບໍ່ຕ້ອງເຮັດດອກ, ມີຜູ້ເຮັດແລ້ວ ວ່າຊັ້ນ. ພະລາຊາຖາມວ່າ ຄົນອື່ນແມ່ນໃຜລະ? ເວັ້ນຂ້ານ້ອຍເສຍຈະສາມາດເຮັດໄດ້ຂ້ານ້ອຍ. ພະພຸດທະເຈົ້າກໍເລີຍບອກວ່າ ທ້າວສັກກະເທວະລາດຈະມາເຮັດ. ບໍ່ແມ່ນຄົນທຳມະດາເຮັດເດ້, ທ້າວສັກກະເທວະລາດມາເຮັດ. ພະລາຊາຮັບສັ່ງວ່າ ກໍພະອົງຈັກຊົງກະທຳປາຕິຫານຢູ່ບ່ອນໃດຂ້ານ້ອຍ? ພະສາດສະດາຕັດວ່າ ໃຕ້ຕົ້ນຄັນທາມະພຶກ ມະຫາບໍພິດ. ຄຳວ່າຕົ້ນຄັນທາມະພຶກນີ້ ເຂົາເອີ້ນໄມ້ສະແກ. ຮູ້ຈັກບໍ່ ພໍ່ນົງຄານ ໄມ້ສະແກນີ້? ຮະ? ບໍ່ຮູ້ເນາະ ເຮົາເນາະ. ໄມ້ສະແກ. ພວກເດຍລະຖີໄດ້ຍິນ ກໍເລີຍໄປເວົ້າສູ່ກັນຟັງວ່າ ພະສະມະນະໂຄດົມຈະເຮັດປາຕິຫານຢູ່ໃຕ້ຕົ້ນໝາກມ່ວງ, ບາງທີ່ເພິ່ນໃຊ້ຄຳວ່າຕົ້ນສະແກ. ອັນນີ້ເພິ່ນໃຫ້ແປວ່າໝາກມ່ວງວ່າຊັ້ນ. ຈຶ່ງບອກພວກອຸປະຖາກຂອງຕົນໃຫ້ຖອນຕົ້ນໝາກມ່ວງນ້ອຍໆ ໂດຍທີ່ສຸດແມ້ແຕ່ງອກຂຶ້ນໃນມື້ນັ້ນ ໃນທີ່ທີ່ລະຫວ່າງໂຍດໜຶ່ງ ແລ້ວໃຫ້ຖິ້ມໄປໃນປ່າ. ໃຫ້ໄປຫຼົກຕົ້ນໝາກມ່ວງຖິ້ມໝົດໂຍດໜຶ່ງຫັ້ນນະ. ໂອ້ ຜະລຶກເນາະ. ແມ້ແຕ່ຫາກໍເປັນໜໍ່ກໍຕ້ອງຫຼົກຖິ້ມໝົດວ່າຊັ້ນ. ໂອ້ຍ ບໍ່ທຳມະດາເດ້ນີ້. ໃນວັນເພັນເດືອນ 8 ພະສາສະດາສະເດັດເຂົ້າໄປໃນພະນະຄອນ. ຜູ້ຮັກສາສວນຂອງພະລາຊາ ຊື່ຄັນດະ ເຫັນໝາກມ່ວງສຸກຜົນໃຫຍ່ຜົນໜຶ່ງ ໃນລະຫວ່າງກຸ່ມໃບທີ່ມົດດຳມົດແດງເຮັດຮັງໄວ້. ໄລ່ກາທີ່ມາປະຊຸມນຸມດ້ວຍຄວາມໂລບໃນໝາກມ່ວງນັ້ນໃຫ້ໜີໄປ ຖືເອົາປະໂຫຍດແຕ່ພະລາຊາ. ຍ່າງໄປໃນລະຫວ່າງທາງເຫັນພະສາສະດາແລ້ວ ຄິດວ່າ ພະລາຊາສະເຫວີຍຜົນໝາກມ່ວງນີ້ ຈະພະລາຊະທານກະຫາປະນະແກ່ເຮົາ ແປດກະຫາປະນະ ຫຼື 16 ກະຫາປະນະ. ກະຫາປະນະນັ້ນພໍໃຫ້ເຮົາລ້ຽງຊີບໄດ້ອັດຕະພາບດຽວເທົ່ານັ້ນ. ກໍແຕ່ວ່າ ຫາກເຮົາໄດ້ໃຫ້ຜົນໝາກມ່ວງນີ້ແກ່ພະສາສະດາ ນັ້ນຈະເປັນຄຸນປະໂຫຍດເກື້ອກູນແກ່ເຮົາຕະຫຼອດການບໍ່ມີສິ້ນສຸດ. ເຂົານ້ອມໝາກມ່ວງນັ້ນໄປຖວາຍແກ່ພະສາສະດາແລ້ວ. ຄິດດີເດ້ນີ້ ພໍ່ໜູຄານ ຈະເກັບໝາກມ່ວງຈະໄປຖວາຍແກ່ພະລາຊາ. ປາກົດວ່າຍ່າງໄປຕາມທາງໄປເຫັນພະພຸດທະເຈົ້າ ປ່ຽນໃຈ ໄປໃຫ້ແກ່ພະລາຊາຢ່າງຫຼາຍກໍໄດ້ແປດກະຫາປະນະ ຫຼື 16 ກະຫາປະນະ. ຄັນລ້ຽງດູຕົວເອງກໍກຸ້ມບໍ່ພໍເທົ່າໃດດອກ, ຢ່າງຫຼາຍກໍຕະຫຼອດຊີວິດຊະ ຄັນມັນກຸ້ມດົນ. ແຕ່ວ່າຄັນໄດ້ຖວາຍໝາກມ່ວງນີ້ແກ່ພະພຸດທະເຈົ້ານີ້ນະ ຈະປະສົບຄວາມສຸກບໍ່ມີທີ່ສິ້ນສຸດເລີຍ ເພິ່ນວ່າ. ປະສົບຄວາມສຸກບໍ່ມີທີ່ສິ້ນສຸດ. ລາວຄິດດີເນາະ. ແມ່ອອກແອນນີ້ຄິດແບບນີ້ບໍ່? ແມ່ອອກປານໄດ້ຄິດບໍ່? ເພິ່ນລາວເບິດແລ້ວບໍ່? ອາດຕະມາວ່າເຮົາໜ້າຈະເອົາຄວາມຄິດລາວມາໃຊ້. ໄອ້ພວກເຮົານີ້ບໍ່ຫຼັບດອກ, ແຕ່ຜູ້ຈັບກ້ອງພຸ້ນຫຼັບ. ອາຈານວ່າວິທີຄິດຂອງລາວນີ້ ເຮົາຕ້ອງເອົາມາຄິດເດີ, ເຮົາຕ້ອງເອົາມາພິຈາລະນາ ວິທີຄິດຂອງລາວນີ້. ຈັບຈະໄປເບິ່ງປະໂຫຍດເນາະ. ໂອ້ ໃຫ້ແກ່ພະລາຊາໄດ້ປະໂຫຍດບໍ່ກີ່ມື້, ແຕ່ໃຫ້ກັບພະພຸດທະເຈົ້າປະໂຫຍດບໍ່ມີມື້ສິ້ນສຸດ. ກໍເລີຍນ້ອມໝາກມ່ວງນັ້ນຖວາຍແກ່ພະພຸດທະເຈົ້າ. ພະສາສະດາທອດພະເນດເຫັນພະອານົນ, ທອດພະເນດເບິ່ງພະອານົນແລ້ວ, ລຳດັບນັ້ນພະເຖລະນຳບາດທີ່ທ້າວມະຫາລາດທັງສີ່ຖວາຍອອກມາແລ້ວ ວາງໄວ້ທີ່ພະຫັດຂອງພະອົງ. ພະສາສະດາຊົງນ້ອມບາດເຂົ້າໄປຮັບໝາກມ່ວງ, ສະແດງອາການເພື່ອປະທັບນັ່ງໃນທີ່ນັ້ນນັ້ນແຫຼະ. ພະເຖລະປູຈີວອນຖວາຍແລ້ວ. ລຳດັບນັ້ນເມື່ອພະອົງປະທັບນັ່ງເທິງຈີວອນນັ້ນແລ້ວ, ພະເຖລະກອງນ້ຳດື່ມ ແລ້ວບີບໝາກມ່ວງສຸກຜົນນັ້ນ ໄດ້ກະທຳໃຫ້ເປັນນ້ຳປານະຖວາຍ. ໂອ້ ຖວາຍນ້ຳປານະເນາະ, ເອົາໝາກມ່ວງມາເຮັດນ້ຳປານະ. ເຫັນບໍ່? ວິທີການເຮັດນ້ຳປານະ ບໍ່ແມ່ນເອົາມາກິນເປັນໜ່ວຍເດ້. ແມ່ອອກວັນ ເພິ່ນກິນຢາແກ້ເມົາຫຼັບແລ້ວບໍ່? ເພິ່ນເອົາມາບີບມາຄັ້ນເອົານ້ຳມັນແມ່ນບໍ່? ລຳດັບນັ້ນແຫຼະ ເມື່ອພະອົງປະທັບນັ່ງແລ້ວ, ພະອານົນກະບີບໝາກມ່ວງແລ້ວເຮັດນ້ຳປານະຖວາຍ. ພະສາສະດາສະເຫວີຍນ້ຳປານະໝາກມ່ວງແລ້ວ ຕັດກັບຄັນດະ, ນາຍຄັນດະຜູ້ເຝົ້າສວນວ່າ, ເຈົ້າຈົ່ງຂຸ້ຍດິນຂຶ້ນມາແລ້ວປູກເມັດໝາກມ່ວງລົງໃນທີ່ນີ້ນີ້ແຫຼະ. ບອກປູກໃນຂະນະນັ້ນເດ້ ພໍ່ໜຸ່ງຄັນ. ພະສາສະດາລ້າງພະຫັດເທິງເມັດໝາກມ່ວງນັ້ນ. ເຂົາເອົາເມັດໝາກມ່ວງລົງໄປປູກແລ້ວ, ພະພຸດທະເຈົ້າກໍລ້າງມືໃສ່, ລ້າງມືໃສ່. ພໍເມື່ອພະຫັດຂອງພະອົງລ້າງແລ້ວເທົ່ານັ້ນ, ຕົ້ນໝາກມ່ວງມີລຳຕົ້ນເທົ່າສີສະໄຖ ຫຼືວ່າຫອນໄຖຫັ້ນນະ, ມີປະມານ 50 ສອກ ໂດຍສ່ວນສູງງອກຂຶ້ນແລ້ວ, ມີລຳຕົ້ນເທົ່າຫອນໄຖ, ສູງຂຶ້ນ 50 ສອກ, ສອກໜຶ່ງ 50 ເຊັນ. 50 ສອກເທົ່າໃດ? 50 ສອກ ຮະ? 25 ແມັດເກາະ 25 ແມັດ ສູງເຕີບເລີຍເນາະ. ໜ້າອັດສະຈັນເນາະ ປູກໃນເວລານັ້ນ ຂຶ້ນໃນເວລານັ້ນ ແລະ ສູງຕັ້ງ 50 ສອກ ກິ່ງໃຫຍ່ຫ້າກິ່ງ ໄປໃນທິດຕ່າງໆ. ຕົ້ນໝາກມ່ວງນັ້ນສົມບູນດ້ວຍສໍ່ ແລະ ຜົນ ໄດ້ຊົງໄວ້ເຊິ່ງພວງແຫ່ງໝາກມ່ວງສຸກໃນທີ່ແຫ່ງໜຶ່ງໃນຂະນະນັ້ນນັ້ນເອງ ເປັນໝາກພ້ອມ. ພວກພິກຂຸມາຂ້າງຫຼັງ ມາຄົບສັນໝາກມ່ວງສຸກນັ້ນເໝືອນກັນ. ພວກພະມາແລ້ວກໍໄດ້ສັນເລີຍ ປູກມື້ນັ້ນ ໄດ້ກິນໝາກມື້ນັ້ນ. ໂອ້ຍ ບໍ່ທຳມະດາເດ້ນີ້. ພະລາຊາຊົງສະດັບວ່າ ໄດ້ຂ່າວວ່າຕົ້ນໝາກມ່ວງເຫັນປານນີ້ເກີດຂຶ້ນແລ້ວ ຈຶ່ງຊົງຕັ້ງອາລັກຂາໄວ້ ດ້ວຍພະດຳລັດວ່າ ໃຜໆຢ່າຕັດຕົ້ນໝາກມ່ວງນີ້. ກໍຕົ້ນໝາກມ່ວງນັ້ນປາກົດຊື່ວ່າ ຄັນທາມະພະພຶກ ຄັນທາມະພະພຶກ ເຂົາມັກອ່ານວ່າຄັນທາມະພຶກ ເພາະຄວາມທີ່ນາຍຄັນດະປູກໄວ້ ມັນຈະເປັນຄັນດາມະພຶກເດີ. ແມ້ພວກນັກເລງທ່ຽວກິນຜົນມະມ່ວງສຸກແລ້ວ ກໍກ່າວວ່າ ເຈົ້າພວກເດຍລະຖີຖ້ອຍ ພວກເຈົ້າຮູ້ວ່າພະສະມະນະໂຄດົມຈະກະທຳປາຕິຫານທີ່ໃຕ້ຕົ້ນຄັນດາມະພຶກ ຄັນທາມະພຶກ ຈຶ່ງສັ່ງໃຫ້ຖອນຕົ້ນໝາກມ່ວງນ້ອຍໆ ແມ້ທີ່ເກີດໃນມື້ນັ້ນ ໃນທີ່ປະມານ 1 ໂຍດ. ຕົ້ນໝາກມ່ວງນີ້ຊື່ວ່າຄັນທາມະພະ ແລ້ວເອົາເມັດໝາກມ່ວງທີ່ເປັນເດນ ປະຫານພວກເດຍລະຖີເຫຼົ່ານັ້ນ ກິນໝາກມ່ວງແລ້ວກໍດຶກເມັດໝາກມ່ວງໃສ່ພວກເດຍລະຖີ. ເຈົ້າໜ້າທີ່ນີ້ກໍບໍ່ທຳມະດາ. ທ້າວສັກກະຊົງສັ່ງບັງຄັບວາຕະວະລາຫະກະເທບພະບຸດວ່າ ທ່ານຈົ່ງຖອນມົນດົບຂອງພວກເດຍລະຖີດ້ວຍລົມ ແລ້ວໃຫ້ລົມຫອບໄປ ຖິ້ມເສຍເທິງແຜ່ນດິນກອງຂີ້ເຫຍື້ອເດີ ວ່າຊັ້ນ. ເທບພະບຸດນັ້ນກະໄດ້ເຮັດພັດ ເຮັດລົມພັດພວກມົນດົບຂອງພວກເດຍລະຖີໃຫ້ປືດຖິ້ມໝົດ. ສັ່ງສຸລິຍະເທບພະບຸດວ່າ ທ່ານຈົ່ງຂະຫຍາຍມົນທົນພະອາທິດ ເຮັດພວກເດຍລະຖີໃຫ້ຮຸ່ມຮ້ອນ. ສຸລິຍະເທບພະບຸດກໍເຮັດຕາມ. ທ້າວສັກກະສັ່ງບັງຄັບວາຕະວະລາຫະກະເທບພະບຸດອີກວ່າ ທ່ານຈົ່ງເຮັດມົນດົບ ເຮັດມົນທົນແຫ່ງລົມ ລົມຫົວດ້ວນ ໃຫ້ຕັ້ງຂຶ້ນເປັນໄປເຖີດ ໃຫ້ເຮັດລົມຫົວດ້ວນພ້ອມ. ເທບພະບຸດນັ້ນກໍເຮັດຕາມ ໄດ້ເຮັດກຽວແຫ່ງຂີ້ຝຸ່ນ ແລ້ວເຮັດຕົກລົງເທິງສີສະຂອງພວກເດຍລະຖີຜູ້ມີເຫື່ອໄຫຼອອກແລ້ວ. ພວກເດຍລະຖີເຫຼົ່ານັ້ນໄດ້ເປັນເຊັ່ນກັບຈອມປວກແດງ ເຮັດລົມພັດຂີ້ຝຸ່ນປັ້ນຂຶ້ນແລ້ວໄປຕົກໃສ່ພວກທີ່ເຫື່ອອອກ ມັນກໍເປັນສີແດງປານປວກ ເພິ່ນວ່າ ເປັນແບບສີແດງປານຈອມປວກ. ທ້າວສັກກະສັ່ງບັງຄັບແມ້ວັດສະວະລາຫະກະເທບພະບຸດວ່າ ທ່ານຈົ່ງເຮັດໃຫ້ຢາດນ້ຳເມັດໃຫຍ່ໆຕົກລົງ. ສັ່ງເທບພະບຸດທີ່ເຮັດນ້ຳຝົນໃຫ້ຕົກວ່າ ຈົ່ງເຮັດນ້ຳຝົນເມັດໃຫຍ່ໆໃຫ້ຕົກລົງເດີ. ເທບພະບຸດກໍເຮັດຕາມເນາະ. ທີ່ນັ້ນແຫຼະ ຮ່າງກາຍຂອງພວກເດຍລະຖີເຫຼົ່ານັ້ນເປັນເຊັ່ນກັບແມ່ໂຄດາງ ຖືກຝົນແດ່ ຖືກຝຸ່ນແດ່ ເປັນເໝືອນພວກໂຄດາງ. ພວກເຂົາແຕກໝູ່ກັນໜີໄປສະເພາະໜ້າໃນທີ່ນັ້ນນັ້ນເອງ. ເມື່ອໜີໄປຢູ່ແບບນັ້ນແຫຼະ ຊາວນະຄອນຄົນໜຶ່ງ ຂໍອະໄພ ຊາວນາຄົນໜຶ່ງ ເຊິ່ງເປັນອຸປະຖາກຂອງປຸລະນະກັດສະປະ ຄິດວ່າບັດນີ້ເປັນເວລາກະທຳປາຕິຫານຂອງພະຄຸນເຈົ້າຂອງເຮົາ ເຮົາຈັກໄປເບິ່ງປາຕິຫານນັ້ນ. ໂອ້ ປຸລະນະກັດສະປະເນາະ. ຊາວນານັ້ນເປັນລູກສິດຂອງປຸລະນະກັດສະປະ. ແລ້ວປ່ອຍງົວ ຖືໝໍ້ຢາຄູ ແລະ ເຊືອກ ເຊິ່ງຕົນນຳມາແຕ່ເຊົ້າ ຍ່າງໄປຢູ່ ເຫັນປູລະນະກັດສະປະຢູ່ໃນທີ່ນັ້ນຈຶ່ງກ່າວວ່າ, ທ່ານຜູ້ຈະເລີນ, ຂ້ານ້ອຍມາດ້ວຍຫວັງວ່າຈັກເບິ່ງປາຕິຫານຂອງພະຜູ້ເປັນເຈົ້າ. ພວກທ່ານຈະໄປທີ່ໃດ? ພວກທ່ານຈະໄປໃສ? ປູລະນະກັດສະປະກໍເລີຍບອກວ່າ, ທ່ານຈະຕ້ອງການອີ່ຫຍັງດ້ວຍປາຕິຫານ? ທ່ານຈົ່ງໃຫ້ໝໍ້ ແລະ ເຊືອກນັ້ນແກ່ເຮົາ. ເດຍລະຖີກະ ປູລະນະກັດສະປະນະ ເອົາໝໍ້ມາຕັກຊາຍໃສ່ຈົນເຕັມ, ເອົາເຊືອກມັດໃສ່ໝໍ້ ແລ້ວມັດໃສ່ຄໍຂອງຕົວເອງ ແລ້ວໂດດນ້ຳຕາຍ. ໂອ້ ຕາຍແລ້ວຕົກນະລົກອະເວຈີພ້ອມ. ເປັນຫຍັງຄືເປັນແບບນັ້ນເນາະ? ຮູ້ທັງຮູ້ວ່າເພິ່ນເປັນພະພຸດທະເຈົ້າ ມີລິດທານຸພາບຫຼາຍແບບນັ້ນ, ແຕ່ກໍຍັງບໍ່ນ້ອມໃຈໃຫ້ເຫຼື້ອມໃສເລີຍ. ໜ້າເສຍດາຍແທ້ ອາດຕະມາວ່າ ໜ້າເສຍດາຍ. ໄດ້ເຫັນພະພຸດທະເຈົ້າແຕ່ບໍ່ໄດ້ປະໂຫຍດ. ຫຼັງຈາກນັ້ນພະພຸດທະເຈົ້າກໍສະແດງປາຕິຫານໂດຍປະການຕ່າງໆ ຢູ່ສະຖານທີ່ນັ້ນນັ້ນແຫຼະເນາະ. ອາດຕະມາຈະບໍ່ເວົ້າໃຫ້ຈົບນະ, ຈະເວົ້າໃຫ້ຟັງແຄ່ວ່າເປັນເຫດການເປັນຈັ່ງໃດຈຶ່ງມີການສະແດງຍະມົກປາຕິຫານ. ເພາະວ່າພະອົງຊົງບັນຍັດສິກຂາບົດຫ້າມພະພິກຂຸສະແດງລິດ. ເມື່ອພະອົງຫ້າມແລ້ວ, ພວກເດຍລະຖີປະກາດວ່າຈະແຂ່ງກັນເຮັດປາຕິຫານກັບພະພຸດທະເຈົ້າ, ເພາະພະພຸດທະເຈົ້ານີ້ເພິ່ນບໍ່ເຮັດແລ້ວແນ່ນອນ, ເຂົາຄິດແນວນັ້ນ. ແຕ່ສຸດທ້າຍແລ້ວເພິ່ນຄິດຜິດເນາະ. ພະພຸດທະເຈົ້າບັນຍັດສິກຂາບົດຫ້າມສະເພາະສາວົກ, ບໍ່ໄດ້ຫ້າມພະອົງ. ເໝືອນກັບພະລາຊານີ້ນະ ທີ່ສັ່ງຫ້າມຄົນໄປກິນໝາກໄມ້ໃນວັງ, ກໍບໍ່ໄດ້ສັ່ງຫ້າມຕົວເອງນຳ, ຫ້າມແຕ່ຄົນອື່ນເທົ່ານັ້ນ. ສັນໃດ ພະພຸດທະເຈົ້າກໍຄືກັນ, ພະພຸດທະເຈົ້າກໍຄືກັນ. ຕັດສິກຂາບົດຫ້າມພິກຂຸທັງຫຼາຍ, ບໍ່ໄດ້ຫ້າມຕົວເອງ. ສຸດທ້າຍແລ້ວກໍປະໂຫຍດຢ່າງຫຼວງຫຼາຍເກີດຂຶ້ນກັບຊົນທັງຫຼາຍເຫຼົ່ານັ້ນ. ອັນນີ້ເປັນເລື່ອງລາວຫຍໍ້ໆ ກ່ຽວກັບການສະແດງຍະມົກປາຕິຫານ. ໄດ້ເວລາແລ້ວຕິບັດນີ້ເນາະ. ຄັນໄດ້ເວລາແລ້ວກໍນິມົນເຊີນພັກຜ່ອນເດີ. ປິດເດີ ສາກໄວ້ໄດ້ກໍດີ.